ཇུ་ལེ། དུར་དར་ཤན་བརྒྱུད་དེ་ཞིང་པད་པའི་སྒྲིག་རིམ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ཏེ་ནེ་དེ་རིང་ང་ཞ་ཡང་ཞིང་པད་པའི་སྒྲིག་རིམ་མི་ཕི་ཡ་ཏེ་ནེ་སྟག་ན་ང་ཞ་ཀ་ཟི་རི་སེན་ཊར་རི་ཀ་ང་ཡ་ལེབས་ཏེ་ཡོད། ངའི་མདུན་ལ་ཏེ་ནེ་ཨི་ཀ་ཏེ་ནེ་བྱང་ཆུབ་ལྷ་མོ་ལེ་བཞུགས་ཏེ་ཡོད། ཏེ་ནེ་ཁོང་ཁེ་ཏེ་ན་ང་ཏང་ཨི་ཀ་ཟི་རི་ཀ་ཏེ་ནེ་ཚན་རིག་པ་བཞུགས་ཏེ་ནོག། ཚང་མའི་སང་སྔུན་ལ་ཏེ་ནེ་བྱང་ཆུབ་ལྷ་མོ་ལེ་ཇུ་ལེ་ཞུ་ནོག་ལེ་ཇུ། ཇུ་ལེ། ཇུ་ལེ། བྱང་ཆུབ་ལྷ་མོ་ལེ་ཏེ་ནེ་ང་ཏང་དག་ས་ཨི་ཀ་ཀ་ཟི་རི་ཞུ་རུ་གོང་ལེ་ཇུ། ཀ་ཟི་རི་བོ་ཅི་ནོག་ཡང་ཏེ་ནེ་ང་ཏང་ཨི་ཀ་ལེ་ཡ་ཏེ་ནེ་ཀ་ཟི་རི་བོ་ནམ་ང་ཏང་སི་ཊཱཊ་ང་ཏང་འགོ་འཛུགས་སོང་སེ་ནོག་ལེ་ཇུ། ཏེ་ནེ་ཀ་ཟི་རི་ཕུལ་ཕོརམ་བོ་ཟེར་ན་ལེ་Central Arid Zone Research Institute ཟེར་ནོག་ཧ་ལ་ལེ། ཀ་ས། ཨི་བོ་Indian Council of Agriculture Research, ICAR ཟེར་ཡོད་ཀྱག་ལེ། ང་ཏི་རྒྱ་གར་རི་ནང་ཀོ་ཀའུན་སིལ་ཅིག་ནོག་ལེ། ཀ་བོ་ང་ཏི་རྒྱ་གར་གང་མའི་ནང་ཀོ་ཨེག་རི་ཀལ་ཅར་རི་ཨེ་ཇུ་ཀེ་ཤན་ནང་རི་སར་ཆི་ཐོག་ལ་ཁོང་ནེ་སྟང་ནོག་ཧ་ལ་ལེ། ཀ་ས། ཏེ་འོ་ཏེ་ནང་ཀོ་རི་སར་ཆི་ཨིན་སི་ཊི་ཊུཊ་མང་པོ་ཡོད་ཀྱག་ལེ། ཏེ་བོའི་ནང་ནེ་ཅིག་ཅིག་ཀ་ཟི་རི་ཨིན་ནོག་ལེ། ཀ་བོ་སི་པེ་ཤ་ལི་ང་ཏང་ཨེ་རིཌ་ཛོན་ཟེར་ར་ནོག་པ་ལེ། ཌེ་ཟརཊ་ཨེ་རི་ཡ། ཀ་ས། འོ་ཏེ་ཀ་ཁོང་ནེ་སྟག་ཆ་ཅོ་ནོག་ཧ་ལ་ལེ། ཏེ་ནེ་ཀ་ཟི་རི་ཀ་ཇེ་སེ་ཁོང་ནེ་མེན་ཌེཊ་ཡོད་ཀྱག་ལེ། ཀ་ཀ་སི་པེ་སི་ཕིག་ཨེ་རི་ཡ་ནང་ཁོང་ནེ་ལས་ཅོ་ཟེར་ན་ཧ་ལ་ལེ། ཏེ་ཇེ་སེ་ཀི་ང་ཏང་པ་ཏང་ནོག་བ་ཀི་ཨེག་རི་ཀལ་ཅར་ལེནཌ་གུན་སང་ང་ཏི་ཌེ་ཟརཊ་པོ་ཨེ་རིཌ་རི་ཇན་པོ་སོ་སོ་ཞིག་ནོག་ཧ་ལ་ལེ། ཀ་ས། ཏེ་ནེ་ཁོང་ནེ་འོ་ཏེ་ཨེ་རིཌ་རི་ཇན་ནི་ནང་ཀོ་ཨེག་རི་ཀལ་ཅར་ཀ་ཟུག་ཞིག་ཅོ་ཅེན་ཏེ་བོའི་སྐོར་ལ་ཁོང་ནེ་སྟག་ཆ་ཅོ་ནོག་ལེ། ཏེ་མན་པ་ཨེ་རིཌ་ནང་ཀོ་ཇེ་སེ་ཀི་ང་ཏི་ཌེ་ཟརཊ་ཨིན་འགྲོ་ཝིད་ཊའིམ་ཁོ་ཅི་ཆ་ནོག་ཟེར་ན་ཌེ་ཟརཊ་ང་ཏི་ཕེ་ལའི་ཆ་ནོག་ཧ་ལ་ལེ། ཏེ་བོའི་ཇེ་སེ་ང་ཏི་ལེནཌ་ཨེ་རི་ཡ་བོ་ཀ་ཀ་ང་ཏི་ཨེག་རི་ཀལ་ཅར་ཅོ་ཅེན་ཏེ་བོ་ཀམ་ཆེན་ཆ་ནོག་ལེ། ཀ་ས། ཏེ་འོ་ཏེ་བོའི་ཁོང་ནེ་མེ་པིང་ཅོ་ནོག་ལེ། པ་ལས་ཏེ་མན་པ་ཁོང་ནེ་ཌེ་ཟརཊ་ཨི་ཀོ་སིས་ཊེམ་ནང་ཀོ་ང་ཏི་ནེ་ཅུ་རལ་རི་སོར་སེས་ཅི་རིགས་འདུག་ཧ་ལ་ལེ། ཏེ་གུན་ནེ་ཁོང་ནེ་རི་པོ་ཟི་ཊོ་རི་ཅིག་ཏ་ཡར་ཅོ་ནོག་ཧ་ལ་ལེ། ཀ་ས། ཏེ་ནེ་ཨི་བོ་ཨོ་ཝར་ཨོལ་མ་ཏ་ལབ་ཀ་ཟི་རི་སྐོར་ལ་ཨིན་ལེ། ཏེ་ནེ་ལ་དྭགས་སི་ནང་ཀོ་ཀ་ཟི་རི་ནམ་འགོ་འཛུགས་སོང་ཀྱག་ཟེར་ན་ལེ་2012ནང་ཀོ་ཕརསྚ་ཁོང་ནེ་ཕའུན་ཌེ་ཤན་སི་ཊོན་བོ་ལེ་ཅོས་ཏེ་འདུག་ཧ་ལ་ལེ། ཀ་ས། ཏེ་སྟིང་ནེ་ཏེ་ཊའིམ་ཀ་གོ་མ་ལེནཌ་ཨ་ལོ་ཀེ་ཤན་སོང་ཀྱག་ལེ་ང་ཏང་ཨི་སྟག་ནེ་ཀ། ཀ་ས། བ་ཀི་ལེ་ཀིན་ཁོང་ནེ་ཨོ་ཕིས་པོ་ཏེ་ཊའིམ་ཀ་ལོ་མང་པོ་ཞིག་ཕི་ཡ་སྟག་ན་ནེ་རེན་ཊེཌ་རུམ་ཅིག་ནེ་ཁོང་ནེ་ཧྲུལ་ཏེ་འདུག་ཧ་ལ་ལེ། ཏེ་སྟིང་ནེ་དང་2020ནང་ཀོ་ཁོང་ཨི་སྟག་ནེ་ཕཱརམ་ཀ་གོ་མ་ང་ཏི་བིལ་ཌིང་བོ་གྲུབ་སྟེ་ཏེ་བོ་ཨི་ནོ་གུ་རེཊ་ཅོས་ཏེ་ཨི་ཀ་ཤིཕ་སོང་སྟེ་འདུག་ལེ་སྟག་ན་ཀ་ས་ལེ། དག་ས་ང་ཏང་ཨི་ཀ་ཏེ་ནེ་ཀ་ཟི་རི་ཀ་ཏེ་ནེ་ང་ཏང་ཨི་ཀ་ཏེ་ནེ་ང་ཏང་ཕྱག་ལས་མཛད་ཁན་ནི་ཏེ་ནེ་ང་ཏང་ད་སི་ཊಾཕ་ཇོན་འོང་ལེ་ཇུ། ཏེ་ནེ་ང་ཏང་ཨི་ཀ་ཙམ་ཞིག་ཡོད་དེ་ནོག་ཨི་སྐོར་ལ་ཞིག་མོལ་ལ་མཛད་ན། ནེ་དག་ས་ཨེཊ་པྲེ་ཟེནཊ་ང་ཞ་ཊོ་ཊལ་མིང་ག་11ཡོད་ཧ་ལ་ལེ། ཀ་ས། པར་མ་ནེནཊ་སི་ཊಾཕ་ཞུ་ན་ལེ། ཏེ་ཏེའི་ནང་ཀོ་སའེན་ཊིསྚ་ང་ཏང་ལྔ་ཡོད་དེ་ནོག་ལེ། ཏེ་མན་པ་ཊེག་ནི་ཀལ་ལྔ་ནང་ཨེཌ་མི་ནིས་ཊྲེ་ཤན་ཧྲུལ་ཁན་ཅིག་ཅིག་ཡོད་དེ་ནོག་ལེ། བ་ཀི་ཡང་ང་ཏི་ཕིལཌ་ཝརཀ་གི་ཕི་ཡ་ང་ཏང་ཀོན་ཊྲེཀ་ཅུ་ཨལ་ལེ་བར་ང་ཏི་ལོ་ཆུང་ང་ཏང་ནིཌ་བེ་སིས་ཀ་ཁོང་ཁྱོན་དུ་ནོག་ཧ་ལ་ལེ། ཀ་ས། ཏེ་པར་མ་ནེནཊ་ང་ཏང་11མ་ནེ་མེད་དེ་ནོག་ལེ། ཀ་ས། ཏེ་ནེ་བྱང་ཆུབ་ལྷ་མོ་ལེ་ད་ང་ཏང་ཨི་ང་ཏང་ཀ་ཟི་རི་བོ་འོང་ལེ་ཇུ། ང་ཏང་ཞིང་པ་གུན་ནི་ཕི་ཡ་ཏེ་ནེ་ང་ཏང་ཀ་ཟི་རི་གྱུད་ཏེ་ང་ཏང་ཅི་ཕན་ཐོགས་ཤིག་ཏེ་ནེ་ལེབ་ཅེས་ཨིན་ནོག་ཨི་སྐོར་ལ་ཞིག་མོལ་ལ་མཛད་ནོག་ལེ། ཀ་ས་ཅི་ལེ་ད་བེ་སི་ཀ་ལི་ཅི་ནོག་ཟེར་ན་ལེ་ང་ཏི་ཀ་ཟི་རི་བོ་བརྟག་དཔྱད་ཁང་ཅིག་ནོག་ཧ་ལ་ལེ། ཀ་ས། རི་སར་ཆ་ཅོ་ནོག་ལེ། ཇེ་སེ་ཀི་ང་ཡི་ཀ་སའེན་ཊིསྚ་ཡོད་ཀྱག་ལེ། སའེན་ཊིསྚ་ཚང་མས་རང་རང་ཕིལཌ་ཨེ་ཀོར་ཌིང་ཁོང་ནེ་བརྟག་དཔྱད་ཅོ་ནོག་ལེ། ད་ཇེ་སེ་ཀི་ང་ཡི་ལེ་ཡོད་ཁན་ནི་ཟུག་གུན་ནི་སའེན་ཊིསྚ་གུན་ནི་ང་ཞ་རང་ཀ་ཟི་རི་མེན་ཌེཊ་ཨེ་ཀོར་ཌིང་ཨི་བོ་ང་ཞའི་ཟུག་ནོག་ལེ། ཐརསྚ་ཨེ་རི་ཡ་བོ་ནོག་ལེ། ལོ་ཀེ་ཤན་སི་པེ་སི་ཕིག་ང་ཡི་རི་སར་ཆ་ཅོ་ཅེས་ལེ། ཇེ་སེ་ཀི་ང་ཏང་ཌེ་ཟརཊ་པོ་ཏོ་ཝེ་སེ་བི་བ་ཀི་ཇ་ག་སང་ཨ་ལག་ཅིག་ནོག་ལེ། ཏེའི་ནང་ནེ་ང་ཏི་ལ་དྭགས་པོ་ཀོལཌ་ཌེ་ཟརཊ་སོང་པ་སང་ཡང་ཏོ་ཡང་ཨ་ལག་ཅིག་ནོག་ཧ་ལ་ལེ། ཀ་ས་སོ་སོ། ཏེ་ཕི་ཡ་འོ་ན་ལེ་ཏེ་ཕི་ཡ་ང་ཏང་ལ་དྭགས་སི་ཧིསབ་སེ་ང་ཏང་ཨེག་རི་ཀལ་ཅར་ནང་ཀོ་ཅི་ཅི་རིགས་བརྟག་དཔྱད་ཅོ་དགོས་ཤེས་འདུག་ཅི་ཅི་དགོས་དོན་འདུག་ཏེ་བོའི་ཨེ་ཀོར་ཌིང་ང་ཡི་བརྟག་དཔྱད་ཅོ་ནོག་ཧ་ལ་ལེ། ཏེ་བོའི་ནང་ཀོ་དག་ས་ང་ཏི་ཨེཊ་པྲེ་ཟེནཊ་ཨི་ཟུག་ཟེར་ན་ལེ་མེ་ཇར་ཨེག་ཊི་བི་ཊིས་ཟེར་ན་ལེ་རི་སར་ཆ་ཨི་ཀ་ང་ཞའི་འགྲུལ་ལེན་ཡོད་ལེ། ཨེགས་ཊར་ནལ་ཕན་ཌེཌ་DST ཕན་ཌེཌ་པྲོ་ཇེཀྚ་ང་ཡ་གཉིས་འགྲུལ་ལེན་ཡོད་ལེ། ཀ་ས། ཏེ་མན་པ་World Bank funded, external funded project ཅིག་ཅིག་ཡོད་ལེ། ཨིན་སི་ཊི་ཊུཊ་ཕན་ཌེཌ་པྲོ་ཇེཀྚ་ང་ཡ་གསུམ་ཡོད་ལེ། ཏེ་མན་པ་ང་ཞའི་ཡང་Central Government Ministry of Tribal Affairs སི་Tribal Sub Plan ཟེར་ནེ་ཁོང་ནེ་ཧྲུལ་ལ་ནོག་ཧ་ལ། ཀ་ས། ཏེ་བོའི་ནང་བཞིན་ཁོང་ནེ་ང་ཞ་ཟུག་གོ་ཝར་མེནཊ་ཨིན་སི་ཊི་ཊུ་ཤན་ཁ་ཅིག་གི་ཐྲུ་ST པོ་པུ་ལེ་ཤན་གུན་ན་ཁོང་ནེ་རིཆ་ཅོ་ནོག་ལེ། ཁོང་ན་ཧེལཔ་ཅོ་ནོག་ཧ་ལ་ལེ། ཀ་ས། ཏེ་ཕི་ང་ཡ་མི་ནིས་ཊྲི་ནེ་ཕན་ཌ་ལེབ་བ་ནོག་ལེ། ཏེ་ན་ཕན་ཌ་བོ་ང་ཞ་ཀྱུ་ཀི་ང་ཡ་ཟུག་ཨེག་རི་ཀལ་ཅར་རི་ལེ་ཊེཌ་ཟུག་ཤིག་སོང་པ་སང་ང་ཨེག་རི་ཀལ་ཅར་རི་ཐོག་ནེ་མི་མང་གུན་ན་ST པོ་པུ་ལེ་ཤན་གུན་ན་རོགས་ཤིག་ཕུལ་ལ་ནོག་ཧ་ལ། ཇུ་ང་ཏང་ཊྲའི་བལ་སབ་པི་ལན་ཡིན་ནང་ཏེ་ནེ་ང་ཏང་དག་ས་ང་ཏང་ཨེག་རི་ཀལ་ཅར་ཌི་པཱརޓ་མེནཊ་གུན་གྱུད་ཡང་ཏེ་ནེ་ང་ཏང་སོ་ནམ་ལས་ཁུངས་གུན་ནེ་ཏེ་ནེ་ཞིང་པ་པང་ལ་རོགས་མ་མང་པོ་ཞིག་ང་ཏང་ཨི་ཞིང་པ་པའི་ཅ་ལག་ཨིན་ན་ང་ཏང་སལ་ལ་མཛད་ད་ནོག་པ། ད་ཉེ་ཞའི་ཨི་ཀ་ནེ་ཏེ་ནེ་ང་ཏང་ཀ་ཙོགས་ཏེ་ནེ་ང་ཏང་ཅ་ལག་གུན་ང་ཏང་སལ་ལ་མཛད་ད་ནོག་ཨི་སྐོར་ལ་ཞིག་ཏེ་ནེ་ཞིབ་གསལ་མོལ་ལ་མཛད་ནོག་ལེ་ཇུ། ཀ་ས་ཅི་ལེ། ཏེ་ནེ་ཨི་བོའི་ནང་ཀོ་ད་རང་རང་ཨི་བོ་ཕན་ཌ་བོ་ཡུ་ཊི་ལའིཛ་ཅོ་ཅེས་སི་རང་རང་མེ་ཐོཌ་སོ་སོ་རེ་ཡོད་ཀྱག་ཧ་ལ་ལེ། ཀ་ས། ཏེ་ཇེ་སེ་ཀི་ང་ཞའི་ཀ་ཟི་རི་མེ་ཐོཌ་ཅི་ཨ་ཌོབ་ཅོས་ཏེ་ཟེར་ན་ལེ་གོ་མ་ནེ་ཕར་ལ་མ་ལབ་ལོ་བཞི་ལྔ་ཞིག་སོང་སྟེ་ནོག་ཧ་ལ་ལེ། ང་ཡ་TSP ཧྲུལ་ཏེ་ལེ། ཏེ་ང་ཞའི་ཅི་ཅོ་ཟེར་ན་ལེ་ང་ཏི་རི་ཇན་ལ་དྭགས་ས་རི་ཇན་མང་པོ་ནོག་ལེ། རི་ཇན་ཚང་མ་ནེ་གའོང་རིགས་སེ་ལེཀ་ཅོ་ལེ། ཀ་ས། ཀ་བོ་ན་བ་ཀི་ཌི་པཱརޓ་མེནཊ་གུན་ནེ་ཨིན་ཊར་ཝེན་ཤན་ཀམ་ཡོད་ཁན་རིགས་ཧ་ལ་ལེ། ཏེ་ནེ་འོ་ཏེ་ཌི་པཱརޓ་མེནཊ་ཇེ་སེ་ཀི་སྔུན་ལ་ང་ཞའི་བི་ལེཇ་ལྔ་ཨ་ཌོབ་ཅོས་ཏེ་ཡོད་པིན་ལེ། ཇེ་སེ་ཀི་བྱང་ཐང་ནེ་ང་ཏི་ཨང་ཀུང་ཨིན་ནོག་ལེ། ཏེ་ནེ་ཟངས་དཀར་ནེ་ང་ཞེ་པེ་བི་ཐིང་ནོག་ལེ། ཏེ་ལོ་ཀལ་ཨི་སའིཌ་ནེ་ང་ཞ་སྤྱི་གླིང་ཡོད་པིན་ལེ། ཏེ་ནེ་མཁར་གདོང་ནོག་ལེ། ཏེ་ཚང་མའི་ང་ཝི་ལེཇ་ཁ་ཅིག་སེ་ལེཀ་ཅོས་ཏེ་ལེ། ཏེ་ནེ་ང་ཞ་འོ་ཏེ་ཀ་སོང་སྟེ་ནང་ཁོང་ནེ་ནིཌ་ཨེ་སེས་མེནཊ་ཅོ་ནོག་ལེ་གོ་མེ་ཀ། ཁོང་ན་ཅི་དགོས་དོན་འདུག་ཅི་ཁོང་ན་ཨེག་རི་ཀལ་ཅར་རི་ལེ་ཊེཌ་ཅི་རིགས་པྲོབ་ལེམ་འདུག་ཏེ་བོ་ང་ཞ་ལྟ་ནོག་ལེ། ཏེ་ཏེ་ན་བེ་སིས་སི་ཀ་ང་ཞ་ཕན་ཌ་ལེབ་བན་ཆ་ནོག། ང་ཡི་ཁོང་ནེ་ནིཌ་པོ་ལྟ་སེ་ནང་ཏེ་ན་ཨེ་ཀོར་ཌིང་ང་ཏེ་ས་མན་ཉོས་ཏེ་ཇེ་སེ་ཀི་ང་ཏི་ཡི་ཟུག་ནོག་པ་ལེ། པྲུ་ཝན་ཊེག་ནོ་ལོ་ཇི་ཟུག་ཡོད་ཀྱག་ལེ། ཀ་སྔུན་ལ་བ་གི་ཇ་གུན་ན་ཡུས་ཅོ་ནེ་ཡོད་དེ་ནོག་ལེ། ཏེ་གུན་ང་ཞེ་ཁོང་ན་ཉོས་ཏེ་ཁོང་ན་ཕུལ་ལ་ནོག་ལེ། ཕྲི་ཨོཕ་ཀོསཊ་ཀ་ས། ཀ་ས། ཏེ་ནེ་ཉམ་པོ་ཏེ་བོ་མོལ་ལ་མཛད་ན་འོང་ལེ་ཇུ། ད་དག་ས་ང་ཏང་ཨི་རི་སརཆ་ཨིན་སི་ཊི་ཊུཊ་ཅིག་ཨིན་ནོག་འོང་ལེ་ཇུ། ང་ཏང་བརྟག་དཔྱད་ཁང་ཅིག་ཨིན་ནོག། ཏེ་ནེ་ད་ང་ཏང་ཨི་བརྟག་དཔྱད་ཁང་བེ་ཀ་ཏེ་ནེ་ང་ཏང་ཀ་ཙོགས་ཟེར་ཚོད་མ་ཟེར་ཙོགས་ཏེ་ན་ཙོགས་ལ་ང་ཏང་ཁ་ཟས་ཟེར་ཙོགས་ཅི་ཀ་ཏེ་ནེ་ང་ཏང་བརྟག་དཔྱད་དག་ས་ང་ཏང་ཨི་ཀ་མཛད་དེ་ནང་ཨིན་ནོག་འོང་ལེ་ཇུ། ཀ་ས་ཅི་ལེ། ཏེ་ཨི་བོའི་ནང་ཀོ་ཇེ་སེ་ཀི་ངའི་སྔུན་ལ་ཟེར་ཁན་ལ་ཝརལཌ་བེངཀ་གི་པྲོ་ཇེཀ་ཅིག་ཡོད་ཀྱག་ལེ། ཏེ་བོའི་ནང་ཀོ་ཇརམ་པ་ལ་ཛམ་ཨི་ཝེ་ལུ་ཨེ་ཤན་ཅོ་ནོག་ཧ་ལ་ལེ། ཇེ་སེ་ཀི་ང་ཏི་ཝེ་རའི་ཊིས་ཀྲོབ་ཝེ་རའི་ཊིས་མང་པོ་ཡོད་ཀྱག་ལེ། ཏེ་གུན་བ་གི་ཇ་གུན་ན་སག་སེས་ཕུལ་ཨིན་འགྲོ་ལེ། ལ་དྭགས་ལ་ཀོལཌ་ཨེ་རིཌ་སོང་པ་སང་ཨི་ཀ་ཙམ་ཅིག་སག་སེས་ཕུལ་ཨིན་ཏེ་ང་ཏང་གོ་མ་ཊྲ་ཡལ་ཅིག་ཅོས་ཏེ་མ་ནེ་ཧ་གོ་མ་ནོག་ཧ་ལ་ལེ། ཏེ་ཊྲ་ཡལ་བང་ཨེག་རི་ཀལ་ཅར་ན་ཨི་ཡོད་ནོག་ལེ། ལོ་གཅིག་ཊྲ་ཡལ་ཅོས་ཏེ་ང་ཏང་འགྲིག་ག་མ་ནོག་ཧ་ལ་ལེ། མི་ནི་མམ་ལོ་གསུམ་མི་ཊྲ་ཡལ་དགོས་ས་ནོག་ལེ། ཏེ་སྟིང་ནེ་ང་ཏང་ཟེར་ཉན་ན་ནོག་ཀི་ཨི་ཝེ་རའི་ཊི་བོ་ཁྲིག་འདུག་ཟེར་ཁན་བོ་ཧ་ལ་ལེ། ཏེ་བོ་ཏེ་ཝརལཌ་བེངཀ་གི་པྲོ་ཇེཀ་གི་ནང་ཀོ་ང་ཡ་སིཌས་མང་པོ་ལེབ་པ་ལེ། ཇེ་སེ་ཀི་མེཛ་ཨིན་ནོག། ཨི་ཟུག་ཡོད་ཀྱག་ལེ། བག་ཝིཊ་ཡོད་ཀྱག་ལེ། བར་ལི་ཡོད་ཀྱག་ལེ། ཏེ་མན་པ་མས་ཊརཌ་ཧ་ལ་ལེ། ཏེ་གུན་ནི་ཝེ་རའི་ཊི་སྣ་ཚོགས་ཤིག་ལེབ་པ་ནོག། ཏེ་ང་ཞེ་ཀ་ཊྲ་ཡལ་བཏང་སྟེ་ལྟ་ནོག་ལེ། ཀ་ས། ཏེ་ནེ་ཉམ་པོ་བྱང་ཆུབ་ལྷ་མོ་ལེ། ད་དག་ས་ང་ཏང་ཨི་ཀ་གཟིགས་ན་ཀ་ཏོ་ཏེ་ནེ་ངེ་ཞེ་ཨི་ཀ་ནེ་ཡང་ཅུ་ལི་ཀུ་ཤུ་ཙོགས་ས་ཏེ་ནེ་ང་ཞེ་ང་ཏང་ཨོར་ཅར་ཇོན་འོང་ལེ་ཇུ་ཨི་ཀ་བག་ཅོ་མཛད་དེ་འདུག། ཏེ་ནེ་ཨི་བོའི་སྐོར་ལ་ཙ་པིག་ཞིག་ཏེ་ནེ་གཟིགས་ཚང་ལ་རྒྱས་ཀུན་ལ་ཏེ་ནེ་ཡང་ཞིབ་གསལ་ཅིག་ང་ཏང་མོལ་ལ་མཛད་ནོག། ཡུ་ཡང་ང་ཞེ་ DST funded project ཅིག་ཡོད་ཧ་ལ་ལེ། ཀ་བོའི་ནང་ཀོ་ང་ཏི་ཨོར་ཅར་པ་ལས་ང་ཏི་ཕོ་ཌར་ཀྲོབས་གུན་ཧ་ལ་ལེ། ཏེ་གུན་ནི་ཨིན་ཊར་ཀྲོཔིང་ཙོགས་ང་ཏི་ཀ་བཟོ་ཅན། ཏེ་ནང་ཀོ་ང་ཞེ་ཀ་ཊེ་རེས་གསུམ་མི་ཀ་ང་ཞེ་ཨོར་ཅར་ཌེ་ཝེ་ལོབ་ཅོས་ཏེ་ཧ་ལ་ལེ། ཏེ་ཡིག་ན་ཨེ་པལ་ཨེ་པྲི་ཀོཊ་ནང་ཆེ་རི་ང་ཏི་པ་ལན་ཊེ་ཤན་ཐང་ཅིག་ཅོས་ཏེ་ལེ། ཏེ་ན་མང་པོ་སག་སེས་ཕུལ་མ་ལུས་ཧ་ལ་ལེ། ཡང་ནེགསཊ་ཡར་ང་ཞེ་ཏོ་རི་པ་ལེས་ཅོ་ཅེས་ཨིན་ཀ་ས་ལེ། ཏེ་ནང་ཉམ་པོ་ཏེ་ནེ་ང་ཏང་དག་ས་ཡང་ང་ཏང་སྒོ་ལྕང་ལག་ཚུགས་སོང་ལེ་ཇུ། ང་ཏང་ཨི་ཀ་ཏེ་ནེ་ངེ་ཞེ་མ་ནེ་མང་པོ་ས་ལ་མཛད་དེ་འདུག་པ་འོང་ལེ་ཇུ། ཏེ་ནེ་ཨི་བོ་ང་ཏང་ཏེ་ནེ་ནམ་ཅིག་ཏེ་ནེ་ང་ཏང་ས་ལ་མཛད་དེ་ནོག། ཏེ་ནེ་ཨི་བོ་ང་ཏང་དག་ས་ང་ཏང་ཨི་ཌེ་ཟརཊ་ཨེ་རི་ཡ་བོའི་ཀ་ཏེ་ང་ཏང་ཨི་པེ་མེ་ང་ཏང་ཨི་ཙོགས་ས་བོའི་ཀ་ཏེ་ནེ་ཐང་སྤོ་ལུས་ཏེ་ནོག་ཨི་སྐོར་མོལ་ལ་མཛད་ན་འོང་ལེ་ཇུ། ཀ་ས་ཅི་ལེ། ཏེ་བོ་ངེ་ཞེ་མ་ཀོ་ཤན་ལེ་མོ་དྲིས་ཚ་ལ་ལེ། ཅི་ཟེར་ན་ང་ཞའི་ཀ་ཟ་རེ་ལེནཌ་ཨ་ལོ་ཀེ་ཤན་བོ་སྟག་ན་སོང་སྟེ་འདུག་ཧ་ལ་ལེ། སྟག་ན་ང་ཏང་ཡུ་པུ་ར་ཐང་འདུག། པུ་ར་རྡོ་རོག་ཅན་ཧ་ལ་ལེ། ཏེ་བོ་ཞག་སེ་ཨེག་རི་ཀལ་ཅར་པྲེག་ཊིས་ཅོ་ལ་མང་པོ་ཀག་སོ་ཆ་རུག་ཧ་ལ་ལེ། ལེ་ཀིན་གོ་མ་ང་ཞའི་ཀ་ཏེ་ཊའིམ་མི་ཀ་ཌའི་རེག་ཊར་ཟེར་ན་ཧེཌ་ཟེར་ན་ཧ་ལ་ལེ། ཁོང་ཕོ་རེསཊ་ཌི་པཱརཊ་མེནཊ་ལ་བཞུགས་སེ་ནོག་ཧ་ལ་ལེ། ཏེ་ཁོང་ནེ་སི་ཊར་ཊིང་མི་ཀ་ང་ཏི་ཊེ་རེས་ཚང་མ་སང་གོ་ཡི་ཀ་ང་ཏང་ཕོ་རེསཊ་རི་སིས་ཊེམ་ཅིག་སིལ་ཝི་པཱས་ཊོ་རལ་སིས་ཊེམ་ཅིག་ཁོང་ནེ་ཌེ་ཝེ་ལོབ་ཅོས་སོག་ལེ། ཅི་ཟེར་ན་ལྕང་མ་གུན་ན་ངས་བསམ་ན་ཏེ་ཙམ་མང་པོ་ས་ཕར་ཊའིལ་ཡོང་ཅེས་ཙམ་ཨི་ཟུག་ཤིག་ཨིན་ཏིག་མི་རུག་ཁ་ངས་བསམ་མེད་ན་ཧ་ལ་ལེ། ཏེ་ཁོང་ནེ་ཨ་ཀ་ང་ཏང་ཨི་ཟུག་ནང་ཡུ་ལབ་ནང་ང་ཏི་མལ་ལྕང་ང་ནོག་པ་ལེ། འོ་ཏེ་ཉིས་ཀ་པ་ལས་གཞུང་གཞུང་ང་ཏི་ཨི་ཟུག་ཕོ་ཌར་ཀྲོབ་ཅེས་ང་ཨི་ཟུག་ཟེར་ནོག་པ་ལེ། ཨལ་ཕ་ཨལ་ཕ་ཟེར་ནོག་པ་ལེ། ཨོལ་ཙོགས་ཧ་ལ་ལེ། ཨོལ་ལེ་ཀ་ས། འོ་ཏེ་ཚང་གི་ཁོང་ནེ་ཨིན་ཊར་ཀྲོབ་པིང་ཅོས་ཏེ་ཡོད་ཀྱག་ཧ་ལ་ལེ། སིལ་ཝི་པཱས་ཊོ་རལ་སིས་ཊེམ་ཅིག་ཚང་མ་སང་གོ་ཡི་ཀ་ཌེ་ཝེ་ལོབ་ཅོས་ཏེ་ཡོད་ཀ་ས་ལེ། ཏེ་བ་ཀི་ཇེ་སེ་ང་ཨི་ཊེ་རེས་སི་ཡོག་པེ་ཀ་ནོག་ལེ། ཏེ་ཀ་ཨེག་རི་ཀལ་ཅར་པྲེག་ཊིས་ཅོ་ལ་ས་ང་ཞ་སྤེ་ཤ་ལི་ཕི་ལོག་ནེ་ཁྱོངས་ཏེ་གོ་མ་ཊེ་རེས་སི་ཕིལ་ཅོས་ཏེ་ཏེ་ནེ་ཏོ་ཕར་ཊའིལ་ཅོས་ཏེ་མ་ནེ་ང་ཏང་ཏོ་ཀྲོབ་པིང་ཅོ་ཉན་ན་ཀ་ས་ལེ། དག་ས་ངེ་ཞ་ན་ཨི་ཀ་ནེ་མང་པོ་ཞིག་ཏེ་ནེ་ངེ་ཞ་ན་ཏེ་ནེ་ལག་ནེ་ཚར་ཏེ་འདུག་འོང་ལེ་ཇུ། དག་ས་ཨི་ཀ་ངེ་ཞ་དྲ་བོ་ཙོགས་ཏེ་ན་ཙོགས་ལ་གྲོ། ཏེ་ནེ་ཡང་ང་ཏང་ཚོད་མ་སྣ་ཚོགས་ཤིག་བཏབ་པ་མཛད་དེ་འདུག་པ་འོང་ལེ་ཇུ། ད་ང་ཏང་ཨི་ལག་པའི་ནང་ནེ་ཚར་ཀ་ནེ་ཏེ་ནེ་སྟོན་ཐོག་གུན་ནི་སྐོར་ལ་ཙ་པིག་ཞིག་མོལ་ལ་མཛད་ན་ཏེ་ནེ་ཨི་ཀ་ཅི་ཅི་ངེ་ཞ་ན་ཏེ་ནེ་ཊྲན་སི་པོརཊ་ལུས་ཏེ་ནོག་འོང་ལེ་ཇུ། ང་ཡང་ DST funded project ཅིག་ཡོད་ལེ། ཏེ་བོ་ད་ལོ་ནེ་ཕར་ལ་ཨི་ནི་ཤི་ཨེཊ་སོང་སྟེ་ཧ་ལ་ལེ། ཏེ་བོའི་ནང་ཀོ་ང་ཡི་ལ་དྭགས་སི་ནང་ཀོ་ཕོ་ཌར་བོ་དུད་འགྲོ་གུན་ནི་ཕི་ཡ་ང་ཏང་ཕུག་མ་བོ། ཕུག་མ་བོ་ཧ་ལ་ལེ། ཨི་ཊའིམ་མི་ཀ་ད་དག་ས་ད་ཁྲིག་ཡོད་ཀྱག་ལེ། ལེ་ཀིན་ལིན་པི་རི་ཡོཌ་ང་ཏི་དགུན་དུས་པའི་ནང་ཀོ་ཁོང་ན་ཏེ་གྲིན་ཕོ་ཌར་བོ་ཀ་ས་ཨ་ཝེ་ལེ་བལ་ཅོ་ཨིན། ཏེ་བོ་ཀ་ང་ཞ་ལཱསྚ་ཊུ་ལེན་ཡོད་པིན་ལེ། ཏེ་ཀྲོབ་པིང་མདང་ཚག་པ་བཏབ་སྟེ་པིན་ཧ་ལ་ལེ། ཏེ་མདང་རང་ང་ཞ་འོ་ཏེ་ཅོབ་ཅོས་ཏེ་ནང་སའི་ལེཇ་ཅོ་ནོག་པ་ཧ་ལ་ལེ། ཁོ་ཚེ་པི་རི་ཛརབ་ཅོས་ཏེ་བོར་རོ་ས་ནོག་ལེ། ཇེ་སེ་ང་ཏི་ཕར་མེན་ཊེ་ཤན་ཆ་ནོག་པ་ལེ། ཞག་མ་45ཞིག་ཚག་པའི་ཕི་ཡ་ང་འོ་ཏེ་སའི་ལེཇ་ཅོས་ཏེ་བོར་ར་ནོག་ཧ་ལ་ལེ། འོ་ཏེ་བོ་མདང་རང་ང་ཧར་ཝེསޓིང་སོང་སྟེ་ལེ། ཏེ་བོའི་ནང་ཀོ་ང་ཞེ་མེཛ་སོར་གམ་ཡོད་པིན་ལེ། ཏེ་མན་པ་ཡང་ང་ཞེ་མས་ཊརཌ་ཝེ་རའི་ཊི་ཞིག་བཏབ། ང་ཏང་སར་སོང་ཙོགས་སོང་ལེ། ཀ་ས་ལེ། ཀ་ས། འོ་ཚང་ཀ་བཏབ་སྟེ་པིན་ཀ་ས། ང་ཏང་བརྟག་དཔྱད་ཁང་ཞུ་ཉམ་པོ་ཏེ་ནེ་ང་ཏང་ཡང་ཚོད་མང་ཏེ་ནེ་ང་ཏང་ན་མི་ན་ཚང་སེ་ཏེ་ནེ་ང་ཏང་ཚོད་མ་གུན་དག་ས་ང་ཏང་དི་ཧར་ཨིན་འགྲོ། ཏེ་ནེ་ང་ཏང་ཨི་ཀ་ནེ་ཧ་མེ་རི་ཨིན་འགྲོ། ཏེ་ནེ་ང་ཏང་ཚོད་མ་ན་མི་ན་ཚང་སེ་གུན་ནི་ཀ་ཏེ་ནེ་ང་ཏང་ལག་ལེན་མཛད་ད་ནོག་འོང་ལེ་ཇུ། ཏེ་ནེ་ཨི་ཀ་ཏེ་ནེ་ང་ཏང་ཚོད་མའི་ཐོག་པའི་ཀ་ཏེ་ནེ་མང་ཆེ་ང་ཏང་ཀ་ཚོད་མ་རང་ཏེ་ནེ་ང་ཏང་ཨི་ཀ་རྒྱལ་ལ་སྐྱོད་དེ་ནོག་འོང་ལེ་ཇུ། ཇེ་སེ་ཀི་ད་རི་སརཆ་ཅིག་ཐོག་ནེ་ཟེར་ན་ལེ་ཝེ་ཇི་ཊེ་བལ་ལི་ཀ་ཨེ་ས་ཅིག་ང་ཞ་ཅང་བརྟག་དཔྱད་ཅིག་མེད། ལེ་ཀིན་ང་ཞེ་ཅི་ཤོད་ཟེར་ན་ལེ་ལོ་ཀལ་ཝེ་ཇི་ཊེ་བལ་ཟེར་ཁ་ལ་ཀ་ལ་དྭགས་སི་ནང་ང་ཏི་མི་གུན་ནེ་ཡུས་ཅོ་ད་ལ་ལེ། ཏེ་ལོ་ཀལ་ཝེ་རའི་ཊིས་པ་ལས་ཏེ་ན་བེ་ཨིམ་པྲུབྜ་ཝེ་རའི་ཊིས་ཀ་ང་ཅི་ཕི་ལོག་ནེ་ཁྱོང་ནོག་ལེ། ཏེ་ཚང་མ་ང་ཅི་ཚང་མ་སང་གོའི་ཀ་ཕཱརམ་གོའི་ཀ་གཟིགས་ཏེ་འགྲོ་ཀྲོབ་ཀེ་ཕེ་ཊེ་རི་ཡ་ཟེར་ནི་ད་ལ་ལེ། ཏེ་ན་ཝེ་རའི་ཊི་ཚང་མ་ང་ཅི་ཚིར་ཀེ་ཀ་བཏབ་སུད་ཀྱག། ཏ་ཀི་ཕཱར་མར་ཡོང་ཁན་གུན་ན་པ་ཏ་ཆེན་ཀ་ཝེ་རའི་ཊི་བོ་ཙམ་ཅིག་རྒྱལ་ལ་དུག་ཀ་ང་ཏང་ཡུས་ཤོག་སོ་ཁོང་ན་མ་ལབ་ཀའིན་ཌ་ཨོཕ་ཌེ་མོན་སི་ཊྲེ་ཤན་ནི་ཕི་ཡ་ང་ཅ་ཀེ་ཕེ་ཊེ་རི་ན་བོར་ཏེ་ཀ་ས། བྱང་ཆུབ་ལྷ་མོ་ལེ། དག་ས་ང་ཏང་ཨི་ཀ་གཟིགས་ཤེས་ལ་ཏེ་ནེ་ང་ཏང་དག་ས་ཨ་ལུ་ནང་ཏེ་ནེ་ཙོང་ངེ་ཅ་རང་ཨི་ཀ་བད་གེ་ཅོ་ཛད་དེ་དུག་གོང་ལེ་ཇུ། ད་ཏེ་ནེ་དག་ས་ཨི་ཏེ་ནེ་སྟོན་ཐོག་གུན་ནི་སྐོར་ལ་ཡང་གཟིགས་ཁན་ལྷན་རྒྱས་གུན་ལ་ཏེ་ནེ་ཞིབ་གསལ་མོལ་ལ་ཛད་ན་ཏེ་ས་གུན་ངེ་ཅ་རང་ཏེ་ནེ་ཀ་ཟུག་ཤེ་ཁྱོངས་ཏེ་ནོག། ཏེ་ན་ཙོགས་ས་ཏེ་ནེ་ང་ཏང་ལུད་དི་ཐོག་པེ་ཀ་ཀ་ཟུག་ཤིག་ཅོ་ཛད་ད་ནོག། ཏེ་ནེ་ཆུའི་ཐོག་པེ་ཀ་ཏེ་ནེ་ངེ་ཅ་རང་ཨི་ཀ་ས་ལ་ཛད་ཁན་ནི་སྟོན་ཐོག་གུན་ལ་ཀ་ཟུག་ཤིག་ཅོ་ནོག། ཨི་སྐོར་ལ་ཞིབ་གསལ་མོལ་ལ་ཛད་ན་ལེ། ཏེ་ནེ་ཇེ་སེ་ཀི་ཀ་པོ་ཊེ་ཊོ་ཨ་ལུ་ང་ཏི་བཏབ་སྟེ་ནོག་ལེ། ཏེ་བོ་ང་ཅ་CPRI་ཤིམ་ལ་ཟེར་ནི་ཀྱག་ལེ། ཀ་བོ་པོ་ཊེ་ཊོ་རི་སརཆ་སེན་ཊར་ཟེར་ནོག་ICAR་ཧ་ལ་ལེ། ཏེ་བོ་ཁོང་ནེ་ནང་ཁོང་ནེ་ཀ་TSP་པྲོ་གྲམ་དུ་ལ་ནོག་ལེ། ཏེ་བོ་ནང་ཀོ་ཀ་ཁོང་ནེ་ཕཱར་མར་གུན་ན་ཕྲི་ཌིས་ཊི་བིའུཊ་ཅོ་ལ་སིཌ་བཏང་དུག་པིན་ཧ་ལ་ལེ། པ་ལས་ཏོ་ནང་ཡང་པོ་ང་ཅ་ར་ཨི་ཀ་བརྟག་དཔྱད་ཅོ་ལ་ཏ་ཀི་ཕཱར་མར་གུན་ན་ང་ཏང་རེ་ཀོ་མེནཌ་ཅོ་ཉན་ནེ། ཏེ་ཕི་ང་ཅ་ཀ་ཝེ་རའི་ཊི་བཞི་ཁྱོངས་ཏེ་གོ་མེ་ཊེ་རིས་སུམ་མེ་ཀ་ང་ཅ་ཊྲ་ཡལ་བཏང་སྟོད་ལེ། ཧ་ལ་ལེ། ཏེ་ཏེ་ནང་ཡང་པོ་ང་ཅ་ར་ཨི་ཀ་ཊྲ་ཡལ་བཏང་པ་ལས་ང་ཅ་ཕཱར་མར་སི་ཕིལཌ་ཀ་ཊྲ་ཡལ་བཏང་སྟོད་ལེ། དང་ང་ཅ་ནང་ང་ཏི་ཟུག་ནོག་ཡུལ་ལ་ནོག་པ་ལེ། འོ་ཏེ་ན་ཕཱར་མར་30་ཙམ་ཅིག་ང་ཅ་ཝེ་རའི་ཊི་གསུམ་གསུམ་ཁོང་ན་གོས་ཏེ་བཏང་སྟོད་ལེ། ཏ་ཀི་ང་ཏང་པ་ཏ་ཆེན་ཀི་ཨི་ཀ་ཀ་ཟུག་ཤིག་པར་ཕོརམ་ཅོ་རུག་ན་ཀ་ཟུག་ཤིག་པར་ཕོརམ་ཅོ་རུག་ཟེར་ཁན་བོ་ཧ་ལ་ལེ། ཏེ་ད་ཨི་རི་གེ་ཤན་ནི་ཐོག་ནེ་ཟེར་ན་ཏེ་ཨི་རི་གེ་ཤན་ཏེ་མེན་ལི་ང་ཏང་ཨི་ཀ་ཨི་གུ་ཕེ་ཀེ་ནལ་ཡོད་ནོག་ལེ་གོ་ཧ་ལ་ལེ། འོ་ཏེ་ཆུ་ང་ཏང་ཡུས་ཤེས་སུ་ནོག་མེན་ལི་ལེ། ཀ་ས་ལེ། ང་ཏང་ཞིང་བད་པ་གུན་འོང་ལེ་ཇུ། ང་ཏང་ཞིང་བད་པ་གུན་དག་ས་ང་ཏང་ན་མེ་ན་ཚང་སེ་ཚོད་མ་གུན་ང་ཏང་བད་ད་ཛད་ནོག་འོང་ལེ་ཇུ། ཏེ་ཉམ་པོ་ཁོང་ལ་ཡང་ང་ཏང་ཀ་ཟུག་ང་ཏང་ཚོད་མ་བད་ཅེས་ཨིན་འགྲོ་ཡ་གོལ་ཆང་ལང་ཙུགས་ཏེ་ན་ཙོགས་ལ་ཏེ་ནེ་ང་ཏང་ཨོར་ཅར་ཇོ་ནོག་ཏེ་ནེ་ཅུ་ལི་ཀུ་ཤུ་གུན་སལ་ད་ནེ་ཏེ་ནེ་ཡང་ང་ཏང་སྐབས་ཤིག་ག་ཏེ་ནེ་ང་ཏང་དཀའ་ངལ་མང་པོ་ཞིག་ང་ཏང་ཡོང་དུག་འོང་ལེ་ཇུ། པར་ཡ་ཅུ་ལི་ཀུ་ཤུ་ལ་བི་ཚིག་ཡོང་ཅེས་སོགས་ཚོད་མ་གུན་ལ་བི་ཚིག་ཡོང་ཅེས་སོགས་ཏེ་ཙོགས་སེ་ཏེ་ནེ་དཀའ་ངལ་གུན་ཡོད་ད་ནེ་ཏེ་ནེ་ཀ་ཟི་རི་གྱུད་དེ་ང་ཏང་མི་མང་གུན་ལ་ཏེ་ནེ་ལབ་ཅ་འོང་ལེ་ཇུ་ཨེཌ་ཝའིས་ཞུ་ནོག་ཏེ་ཙོགས་སེ་ང་ཏང་ཡང་ཨི་ཀ་ང་ཏང་ས་ལ་ནོ་འོང་ལེ། ཀ་ས་ཅི་ལེ་ཏེ་ཏན་ཏན་ཏང་ནོག་ལེ། ཏེ་བོ་ང་ཏང་ཀྲོབ་སྤེ་སི་ཕིག་ད་ཇེ་སེ་ཝེ་ཇི་ཊེ་བལ་སའེན་སི་ཨིན་ཧོར་ཊི་ཀལ་ཅར་ཨིན་འགྲོ་ཏེ་སྤེ་སི་ཕིག་སའེན་ཊིསཊ་ཡོང་ནོག་ཧ་ལ་ལེ། ཏེ་ཏེ་ན་གུན་ང་ཞེ་ཨི་ཀ་ཡོད་ཁན་བོ་ང་ཞ་ར་ཕྱོགས་ནེ་ཐད་དེ་ཇེ་སེ་ང་ཏང་TSP་ནང་ཀོ་ང་ཏི་ཕཱར་མར་གུན་ན་ཨིན་པུཊ་ཅིག་པོ་ཏང་ཅེས་མན་པ་ཁོང་ན་ཊྲེ་ནིང་ནང་ཨ་ཝེར་ནེས་གུན་ནང་ཏང་ནོག་ཧ་ལ་ལེ། ཏེ་ཏེ་བོ་ང་ཞེ་ནིཌ་བེ་སིས་ཀ་ཇ་ག་ཀ་ཟུག་པྲོབ་ལེམ་ཅིག་དུག་ཀ་ཊྲེ་ནིང་ཏང་གོས་སོག་ཏེ་བེ་སིས་ཀ་ང་ཞེ་ཏང་ལེ། ཨ་དར་ཝའིས་ཨི་ཀ་ང་ཞེ་སི་ཊཱཕ་ཨེ་ཝེ་ལེ་བལ་མེན་ན་ང་ཞེ་རི་སོརས་པར་སོན་ཕི་ལོག་ནེ་བོར་ཏེ་ཁྱོང་ནོག་ལེ། ཏེ་ན་སྤེ་སི་ཕིག་ཟུག་ན་སབ་ཇེཀ་ན་སྤེ་ཤ་ལའིཛ་ཡོད་ཁན་དེ་ཏེ་གུན་བོར་ཏེ་ཁྱོངས་ཏེ་ང་ཞེ་ཊྲེ་ནིང་ཏང་ཀ་ས་ལེ། ཀ་ས། ཀ་ས། ཏེ་ནེ་ད་བྱང་ཆུབ་ལྷ་མོ་ལེ་ཀ་ཟུག་ཞིག་མོལ་ལེན་ད་ང་ཏང་ཨི་ཀ་ཟི་རི་བོ་ཁྱེར་ཏེ་ནང་ཏེ་ནེ་ང་ཏང་ཨི་རི་སརཆ་ཨིན་སི་ཊི་ཊུཊ་བོ་ཁྱེར་ཏེ་ནང་ཏེ་ནེ་ང་ཏང་ལ་དྭགས་སི་ཏེ་ནེ་ཞིང་བད་པ་གུན་ནི་ཕི་ཡ་ང་ཏང་ཀ་ཟུག་ཞིག་ཏེ་ནེ་ང་ཏང་ཙམ་ཞིག་ཕན་ཐོགས་ཅན་ཅིག་ཨིན་ནོག་ཨི་སྐོར་ལ་ཞིག་ཏེ་ནེ་ཉེ་ན་མོལ་ལ་ཛད་ན་འོང་ལེ་ཇུ། ཏན་ཏན་ལ་ཨེག་རི་ཀལ་ཅར་བོ་ཅི་ཟེར་ན་ང་ཏི་ལ་དྭགས་སི་མེན་ལ་ཞིག་ཨིན་ནོག་ཧ་ལ་ལེ། མེན་ད་ཊུ་རི་ཛམ་ང་ཏི་ཟུག་ཆོ་ནོག་པ་ལེ་ཀིན་ད་ང་ཏང་ལོག་ཌའུན་ནང་ཐོངས་སེ་ནོག་ལེ། ད་ཟུག་ཏེ་ཨེ་ཕེཀ་སོང་། ཀ་ས། ཏེ་ཇེ་སེ་ཨེག་རི་ཀལ་ཅར་ཙམ་ཅིག་ཁག་ཅན་དུག་ཟེར་ཁན་ཚང་མ་གྱུས་ཟིན་ནོག་ཧ་ལ་ལེ། ཏེ་ཏེ་མན་པ་ཨོལ་རེ་ཌི་ང་ཏང་ཨི་ཀ་སྐོ་ཨས་གུན་ནོག་ཌི་པཱརཊ་མེནཊ་ཚང་མའི་སྔུན་ལ་ལ་ཤོན་ཡོད་དེ་ནོག་ལེ། ལེ་ཀིན་ICAR་བོ་ཨིན་ན་ལ་ལེ་ཀིན་མ་ཁག་ཅན་ན་ICAR་ཡོང་ཅེས་སྤང་ཏེ་ཟ་རུ་རི་རི་སརཆ་ཨིན་སི་ཊི་ཊུཊ་མང་པོ་ཡོད་ཀྱག་ལེ། རྒྱ་གར་གང་མའི་ནང་ཀོ་ཏོའང་སྤེ་སི་ཕིག་ཀྲོབ་རི་ལེ་ཊེཌ་ཨིན་འགྲོ་སྤེ་སི་ཕིག་ལོ་ཀེ་ཤན་རི་ལེ་ཊེཌ་ཨིན་འགྲོ། ཏེ་ཇེ་སེ་ངའི་བསམ་པའི་ནང་ཀོ་ICAR་པ་གུན་ན་མ་ཏལབ་བེ་ཊར་པར་ཕོརམ་ཅོ་ཉན་ཅིག་དུག་ངའི་བསམ་མ་རག། ཅི་ཟེར་ན་ཁོང་ན་ཨོལ་རེ་ཌི་ཚང་མའི་ལིང་ཀེཇ་ཡོད་དེ་ནོག་ལེ། བེག་ཨབ་ཡོད་དེ་ནོག་ལེ། ཏེ་ནེ་བ་ཀི་ད་བི་ཞང་ཨེ་ཟུག་ཌི་པཱརཊ་མེནཊ་ཚང་མ་ཅོ་ཨིན་ནོག་ལེ། ཏེ་ན་ཙོགས་ལ་ཡང་ICAR་ཕི་ཡང་སྐོབ་རྒྱལ་ལ་དུག་ཀ་ས་ལེ། ཀ་ས་ཤུ། ཨི་ཕཱརམ་བོ་ཀྱག་ལེ་ང་ཏང་377་ཀ་ན་ལེ་ད། ཏེ་ཨེ་རི་ཡ་བོ་ང་ཞེ་ད་སི་ཊར་ཊིང་ནེ་ཕར་ལ་ཨི་ང་ཞེ་གོ་མེ་ཧེཌ་གུན་ནེ་ཏེ་བི་ཞན་ཡོ་ཝེལ་པླན་ཅིག་ཡོང་གོ་ཟེར་ཁན་ཧ་ལ་ལེ། ཏེ་ཕི་ངེ་ཞེ་མེན་རོཌ་པོ་ནོག་པ་ལེ། གེཊ་ནེ་ཨེན་ཊར་ཅོ་ཅེས་པོ་ནེ་ཏེ་རའིཊ་སའིཌ་པོ་ང་ཏང་ཨ་ཟུག་ཡོད་ལེ། བློག་བི་ཞུས་ཏེ་ང་ཌི་ཝའིཌ་ཅོས་ཚར་ལ་ལེ། ཏེ་ཏེ་ནང་ཀོ་ཧར་བློག་པོ་ཡང་ང་ཏི་སབ་ཊེ་རེས་ན་ཌི་ཝའིཌ་ཅོས་ཚུད་ཀྱག་ལེ། ཊོ་ཊལ་ང་ཞེ་ཀ་72་ཊེ་རེས་ཡོད་ལེ། ཀ་ས་ལེ། ཏེ་ནང་ཀོ་སི་ཊར་ཊིང་ངི་14་ཊེ་རེས་པོ་ང་ཞེ་ཕི་ལོག་ནེ་ས་ཁྱོངས་ཏེ་མ་ཏལབ་ཝེལ་ཌེ་ཝེ་ལོབ་ཅོས་ཏེ་ལེ་ཀལ་ཊི་ཝེ་བལ་ཅོས་ཏེ་ཚར་ལ་ལེ། ཀ་ས། པ་ལས་ཨེ་གྲོ་ཕོ་རེསཊ་རི་ཕི་ཡ་ད་སོའིལ་ཕི་ལིང་ཅོ་མ་ཏེ་ཝེ་ཌེ་ཝེ་ལོབ་སོང་ཏེ་ལེ། བ་ཀི་ཝིད་ཊའིམ་ཡུ་ལོ་ཞུང་ང་ཞེ་ཀ་སོའིལ་ཕི་ལིང་ཅོས་ཏེ་པ་ལས་ཊེ་རེས་ཝོ་ལིང་གུན་ཅོ་ཨིན་ལེ། ཀ་ས་ཏེ་ནེ་བྱང་ཆུབ་ལྷ་མོ་ལེ་ཏེ་ནེ་ཉེ་རང་ཁྱེར་ཏེ་ནང་ཏེ་ནེ་ང་ཏང་ཀ་ཟི་རི་ཀ་ང་ཏང་ཚན་རིག་པ་བཞུགས་སེ་ནོག། དེ་རིང་ཏེ་ནེ་ཉེ་རང་ཏེ་ནེ་ཀ་ཟི་རི་སྐོར་ལ་ཏེ་ནེ་ཀ་ཟི་རི་བོ་ཏེ་ནེ་ང་ཏང་ཅི་ནོག་ཏེ་ནེ་ཀ་ཟི་རི་ཀ་ནེ་ང་ཏང་ཞིང་བད་པ་གུན་ལ་ཀ་ཟུག་ཕན་ཐོགས་ཤིག་ལེབ་ཅེས་སེ་ནོག། ཏེ་སྐོར་ལ་ཏེ་ནེ་ཉེ་རང་མ་ཞལ་ཏ་ལྡེ་མོ་མོལ་ལ་ཛད། ཏེ་ནེ་ཉེ་རང་ཨི་ཙོགས་ཞལ་ཏ་ལྡེ་མོ་མོལ་ཅེས་ལ་ཐུགས་རྗེ་ཆེ་འོང་ལེ་ཇུ། ཡ་ཇུ་ལེ། ཇུ་ལེ།